आज क्या है? मंडे है ना, ट्यूसडे? आज फ्राइडे, फ्राइडे। फ्राइडे है? हाँ। अच्छा, तभी मैं फ्राई करके खा रहा हूँ। अंडा फ्राई करके खा रहा हूँ। ଆଚ୍ଛା, ଶୁଣ ତ। ହଁ। କାଳୀ ପୂଜା ପହଞ୍ଚିଲାନି, ଆମେ ଆମର ମା ଘର ଯିମୁ 2-3 ଦିନ। ତୁମେ ଯିବ ନା ଆମର ସାଙ୍ଗେ? ହୁଁ, ଯିବି। ଯିବି ଆଉ ଖାଲି ସକଲ ଦେଖିକରି ପଳେଇ ଆସିବି, ହେଲା। ଏନ୍ତି କେନ୍ତି? ଆମର ଜୁଆଇଙ୍ଗାକେ ବହୁତ ମାନ ଇଜ୍ଜତ ଦିଅନ ଇଏରେ, ବନ୍ଦଣା ପରବରେ। ହୁଁ, ତ ଇଜ୍ଜତ ଦିଅନ ତ ଇଜ୍ଜତ ନେଇକରି ପଳେଇ ଆସିବି। ଯିବ ହେଲେ ତୁମକେ ହାଣ୍ଡିଆ ଦୁଇ ବେଲା, ଆଉ ଚାଖଣା, ଆଉ ମାଉଁସ ପିଠା ଦେମୁ, ଆଉ ଲେଟ ବି ଦେମୁ। କିଛି ଦରକାର ନାଇଁ, ମୁଇଁ ସେଟା ଖାଇବି ନାଇଁ, ପିଇବି ନାଇଁ। ଆରେ, ସେଟା ଆମର ଦିଅନ, ସେଟା ଜୁଆଇଁ ଏକେ ଜରୁରୀ ଥାଏ ଖାଇବାର ଆଉ ପିଇବାର। ନା ହେଲେ ମାନ୍ତ ଘର ଜୁଆଇଁ ବୋଲି ନାଇଁ କହେଲେଇବ ତୁମେ। ମୁଇଁ ଯିବି ନି, ମୁଇଁ ତ ଛାଡ଼ିକରି ପଳେଇ ଆସିବି ସେଇଠି ନି। ତ ଫିର ତୁମକେ ଜୁଆଇଁ ବୋଲି ନାଇଁ ପଚାରମେ? କିଛି ଦରକାର ନାଇଁ, ମୋକେ ନାଇଁ ଦରକାର, ପଚାରୁ ନାଇଁ। ଆରେ, ହାଣ୍ଡିଆ ଆଉ ମାଉଁସ ପିଠା ଚାଖଣା ସାଙ୍ଗରେ ଖାଇବ ତ ଟେଷ୍ଟି କେତେ ଲାଗୁଛି ତୁମକୁ ପତା ନାଇଁ। ये तो निकाल दिया तेरा नाश्ता, खा लिया। दिए तो निकाल के, कहाँ दिया प्लेट? ମୁଇଁ ଯିବି ଆଉ ତୁମକେ ଛାଡ଼ି କରି ପଳେଇ ଆସିବି। ମୁଇଁ କହିଲି, "ଭାଇ, ତୁମର ଝିଅକେ ରଖ, ମୁଇଁ ଚାଲଲି। ତୁମର ହାଣ୍ଡିଆ ଦାରୁ ଜୁହାର" କହିବି। ଆଉ ମାଉଁସ ପିଠା? ମାଉଁସ ପିଠା ବି ନାଇଁ ଖାଇବି ମୁଇଁ। ଆଉ ଲେଟ? ଏକା ନାଇଁ ଚାଲେ ଆମର। ଏ ଭଗବାନ। ହେଲା।